መርሐባ ብኩም ሐይሳም ወሐይሳት መተቅብለትና፣ ሰላም እቸ ዲብ ቀድም እግል ሰዓት ለህለ ዳለ አኽባር ቀበት ዐድ ወኻርጅ እግል ቀድምኩም ቱ። ዲብ ተፋሲል አኽባር ቀደም ንትዓደ ላኪን ሐብሬ ሀላ እግልና። ሰርቅ ሄለል ወርሕ ሸዋል ሰነት 1445 ህጅሪ አባለት 2024 ዮም ምሴት ሰበት ይትአከደ። ፈጅር አተሉት 9 አፕሪል ተማመት ወርሕ ረመዳን እንደ ተዓለበት ዒድ አልፈጥር አርቡዕ 10 አፕሪል ክምሰልቱ ንሐብር። መክተብ እፍታእ ወሽኡን እስላምያ እብል ህዬ አርቡዕ ወከሚሽ ዒድ ረስሚ ክምሰልተን ንሐብር። ዒድ ሙባረክ። ዲብ አርእስ አኽባር እግል ንሕለፍ። እድንያይት አመል ዓፍየት ዘከረት። አንፋር መጅልስ እቅሊም ምግብ ምስል ሸዐብ ሀድገው። ቅያደት ምውዳቅ ጸሓይ ምህናት ፈን ወርያደት ለአድረሰቶም አንፋር አድሐረት። ዲብ ሱርያ እባ ለገብአ ሀለ ህጁማት ምን ልውሕዱ 20 ነፈር ትቀተለው። ዐቦት እቅትሳድ ጅምሁርየት ቻይና እግል ትትወቀል ክምሰል ትቀድር ትሸረሐ። ግብለት ኮርያ ዮም 8 አፕሪል ዲብ ወራታት እስትኽባራት ክምሰል ትሸቀለ ሸርሐተ ሳትላይት ፌተተት። ተፋሲል አኽባር። እድንያይት አምዕል ዓፍየት ዘከረት። እድንያይት አምዕል ዓፍየት ከደማት ዓፍየት ሐቅየቱ እበ ትብል ሰቅራት እብ ደረጀት ወጠን ዮም 8 አፕሪል ዲብ መዲነት አስመረ ዘከረት። እተ መስኡሊን አቅሳም ውዛረት ዓፍየት ወካይል ዲብ ኤርትርያ ለሀለያ መአሰሳት ሙነዘማት መጅልስ ቅራን ለሐድረው መናሰባት ዲብ ውዛረት ዓፍየት ናይ ዶሉ ሙዲር ዓም ቅስም ዓፍየት ገቢል ዶክተር ዐንደብርሃን ተስፋጽዮን እተ ለአስመዐ ከሊመት፣ ዲብ ወጠንያይ ሚሳቅ ወማክሮ ፖሊሲ ለተአከደ እድንያይ ዐገል ዓፍየት ዲብ አሳስ መርዒት ዓፍየት ለአተንከበ ክምሰልቱ እንደ ሐበረ፣ ከደማት ዓፍየት እግል ልፍያሕ ወልትጠወር ክም ፍገሪቱ ህዬኒ ምዋጥኒን ከደማት በቁዕ እግል ልርከቦ ወክድ እት ወክዱ አትሳነይ ወመምርሕ ዓፍየት ዲብ ገብእ ልትከደም ክምሰል ሀለ ሸርሐ። እብ ሰዳይት ብዝሓት ከደማት ዓፍየት ናይ ጠቢዐት ተቅይር እግል ልምጸእ አትፋዝዖት ወአደቀቦት መቅደረት አዳም፣ አዳለዮት መአሰሳት ዓፍየት ጥዉር፣ አደቀቦት መሻረከት መዕያ ወብዕድ እስትራቴጅያይ ክፋል ናይላ መምርሕ ክምሰልቱ ለወድሐ ዶክተር ዐንደብርሃን፣ 70 ምእታይት ናይ ሸዐብና ዲብ ቀበት 5 ኪሎ ሜትር፣ 80 ምእታይት ዲብ ቀበት 10 ኪሎ ሜትር ከደማት ዓፍየት ረክብ ክምሰል ሀለ አፍሀመ። መቅደረት አዳም እብ ብዝሒ ወቅድረት ክል ሰነት እብ 4 ምእታይት ዐቦት ሰጅል ክምሰል ህሌት እንደ ሐበረ፣ ፍድኢት 89 ምእታይት ወነውዕየት ህዬ ዲብ 12 ክምሰል ትወቀለ፣ ቅያስ ዐደዮ ሕማማት ክምሰል ነቅሰ ወመትነፋዕ ሙስተረሓት ዲብ ብሩር ሐድ 80 ምእታይት ምን በጽሐ፣ ገሌ ምነ ትሰጀለ ዐውተ ክምሰልቱ አብርሀ። ወኪል እድንያይት ሙነዘመት ዓፍየት ዲብ ኤርትርያ ዶክተር ኖንሶ ኢጆፎር እብ ጀህቱ፣ ዲበ ለሐልፈ 10 ሰነት ዲብ መንጠቀትና እበ መሻረከት አንፋር ድወል ለለአደምዕ ሽቁል ክምሰል ትሰርገለ እንደ ሸርሐ፣ ምን ሰነት 2000 አስክ ሰነት 2020 ጌማም ዕምር አዋልድ አንሳት አፍሪቅያ ምን 5 ዲብ 67 ክምሰል ትወቀለ፣ ቅያስ ሞት እማት ህዬኒ እብ ሐድ 33 ምእታይት ክምሰል ነቅሰ፣ ምን ሰነት 2000 አስክ ሰነት 2017 ሞት ምን ተሐት 5 ሰነት ለዓማሮም አጀኒት እብ 50 ምእታይት ክምሰል ነቅሰ፣ ምን ሰነት 2021 አስክ ሰነት 2021 ዲብ አፍሪቃ ሐዳስ ዐደዮ HIV ኤድስ እብ 44 ምእታይት ወእቡ ለትመጽእ ሞት ህዬ እብ 55 ምእታይት ክምሰል ነቅሰ፣ እተ ክምሰሉመ እብ ሕማም ቲቢ ለጀረ ሞት እብ 26 ምእታይት ክምሰል ነቅሰ እንደ ሐብረሃ፣ እግል አከዶት እድንያይት ዓፍየት ገብእ ለሀለ ጅህድ ሐመዳ። ክል ሰነት 7 አፕሪል ለትዘከር እድንያይት አምዕል ዓፍየት ዮም ዓመት እብ ደረጀት ወጠን እግል 28ይት ኢነተ ትዘከረት። አንፋር መጅልስ እቅሊም ምግብ ዲብ ዮም 7 አፕሪል እግል ወካይል ሸዐብ ዲበ ለወደው እጅትማዕ መጅልስ ዲብ ዮም 16 ፌብርዋሪ ሰነት 2024 ለሰርገለዩ እጅትማዕ ወለሓለፈዩ ቀራራት ወተውስያት ለከስስ ተውዲሕ ሀበው። እተ ለከስሶም ጀሃት ተንፊዝየት እቅሊም፣ መስኡሊን ጀብሀት ወመሓብር ወጠን ለሐድረው ዲብ ሰማን እዳራት ደዋይሕ ለገብአ እጅትማዕ መጅልስ ዲብ ሰነት 2023 ለሰርገለ ወራታት ለከስስ ሸርሕ ልትቀደም ዲብ ሀላ፣ ዲብ ናይ ወቅት ሓድር ሰኣላት ወጠለብ ሸዐብ ሀድጋ። ሙሽተርከት ዲበ ለትቀደመ ሸርሕ ሐቆለ ወደው ህድግ፣ ዲብ ተውዚዕ ጋዝ ልትረአ ለሀላ መሻክል ወሕዳን እንቡባት ሐል እግል ልግበእሉ፣ ሜዛን ባኒ መራቀበት እግል ትግበእቱ፣ ለከርበ ሙስተረሓት መዲነት አጊድ እግል ልስነ፣ መሕገዝ መዋሰላት ሕስር እግል ልትሀየቡ ለልብል ወብዕድ ረአይ ሀበው። ዲብ ደንጎባ አንፋር መጅልስ ሸዐብ ፈህሙ እንደ ትወቀለ፣ አምን ድዋሩ እግል ለአድምን ሕበር እግል ለክደም፣ ዲብ ነዳፈት ድዋር ሕፍዘት ማይ ወትርበት ወገማል እግል ልሻርክ፣ አጀኒት ወሸባባት እብ ሰዋልፍ ሙጅተመዖም እግል ልትበነው፣ ዋልዴን ወሬፍዐቶም ዶሮም እግል ለዓቡ፣ ወዐዋዲ ዴራይ ወህዳይ ስነት አዳም ሊበጽሐ እግል ልትሸነክ እበ ለትወቀለት ደረጀት እግል ልትከደም እቱ አትፋቀደው። ምስል ሀይአት ወአትፋዝዖት ሐብሬ ውዛረት ድፋዕ እንደ ተዓወነት ምህናት ፈን ወፈርያት ለአድርሰቶም ምን ኩሉ ከፈፍል ዴሽ ለመጸው 235 አንፋር ደሐረው። ለምን ዮም 1 ማርስ አስክ 5 አፕሪል ለትነዘመ ተእሂል ዲብ ፈን ሙሲቀት፣ ድራማ ወስስዒት ለረከዘ ዲብ ገብእ፣ ዓም አግቡይ ተቅዲም ሙሲቀት ወተስጂሉ፣ አትመቃርሖቱ፣ አዳለዮት ለሐን፣ አዳለዮት ወእንታጅ ድራማ፣ ዓም አብሳር ክቱብ፣ ፍርግ ፊልም ወናይ መስረሕ ድራማ ወአግቡይ ክቱብ ሽዕር ሕላይ ለከምክምቱ። እምበል እሊ፣ ሕካም ወሙዲሪን ርያደት ደረጀቶም ለወቅል አግዳ፣ ዲብ ሐዲስ ቃኑን ኮረት እግር ወቮሊቦል ለረከዘ ተእሂል ሀባ። ዲበ ውቁላም ቅያደት ናይላ ጀበት ለሐድረው፣ ዲብ ዮም 5 አፕሪል ለገብአት ዓደት መድሐራት አህምየት ናይላ ተእሂል ለሸርሐ ወኪል ለደሐረው፣ ዲብ ተለ ወቅት እብ ወክድ ወክድ ወነውዕየት እንደ ትደቀበ አተላላይ እግል ለሀለ እግሉ ትፋኔት። እት ሙዴርየት እምን ሐይሊ እዳረት ደዋይሕ ዐዲ መርከጃ ስካን ዐዲ ሕርዋ ዲብ ሕፍዘት ዕጨይ አስል ለልትሐመድ ጅህድ ወዱ ክምሰል ህለው ትሸርሐ። እብ አሳስላ ዲበ ባካት ስኒን ለወዳ ነባሪ ዕጨይ፣ ዕጨይ ዐቢ ግርመት ወጽላል ሰበት ቱ፣ መራዓት ዋጅበት ወሕፍዘት ክምሰል ገብእ እግሉ ለሐበረው ስካን ወሰብ ምህነት ሐርስ ክም ከረ ሰግላ፣ ቅስላ፣ ቀረጽ ወዳዕሮ ዲብ ደረጀት ሰኔት ክምሰል ሀለ አብርሀው። መስኡል መክተብ ሐርስ ለሙዴርየት አሰይድ መንግስት ጠዓመ፣ ለሕፉዝ ሀላ ዕጨይ ናይ አስል ወመሳልሕ ብዙሕ ለቡ ክምሰልቱ እንደ ሐበረ፣ ስካን መጥመጦር ለወዱ ሕፍዘት ወዐቅቢት ዕጨይ ሐዲስ ክምሰል ሸትሎ አፍሀመው። እሊ ክእነ ዲብ እንቱ፣ ስካን ድግሳ ሙዴርየት ሰገነይቲ ምን ዮም 14 ማርስ እንደ አንበተው፣ ሕፍዘት ማይ ወትርበት ክምሰል ሰርገለው በዐል መቅደረት ሕፍዘት ማይ ወትርበት ወዐማር ረይ ሙሃንድስ ጸሃየ ገብረ መስቀል ሐበራ። ሙሃንድስ ጸሃየ ዲብ ሐብሬሁ፣ ክል ምዕል ምን 170 እስክ 220 ነሐር አዳም ዲብ ልትፈረር፣ 527 ምትር ሙካዕብ አሽረዓት ወዝያድ 14 ኪሎ ሜትር አክረት ክምሰል ሸቀው አትአመራ። መስኡል እዳረት ደዋይሕ ድግሳ አሰይድ ሀይለማርያም ደሳለ ብጀህቱ፣ ለሽቁል ዲብ ሕፍዘት ድዋር ወበርከት እት ሐርስ ዶር ሰበት ቡ፣ እት ለትነዘመት ገበይ እግል ለአተላሌ አፍሀማ። እት ሙዴርየት በሬክ ለትፈናተ ምህናት ለደርሰው 475 አንሳት ለብቶም 735 ሸባባት ዲብ ዮም 6 አፕሪል ደሐረው። እት ዓደት ለመድሐራት መስኡል ማሕበር ወጠን ሸባብ ወደረሳ ኤሪትርያ ዲበ ሙዴርየት ሻብ ልብሳብ ገብረአብ እተ ለአስመዐ ከሊመት፣ ለተእሂል ተዋብ ዶር፣ ጸሪብ ዕጨይ ወሐጺን፣ ራድኢት ወዲሽ ተኪል፣ ስዋገት፣ ተስዊር፣ ድራማ ወስስዒት ወጀላል ወእዳረት ወሜርሒት ለከምክምቱ። እተ ተእሂል መቅደረት ምህነቶም እግል ልወቅሎ፣ መርሖም ዲበ ቀድሮ እተ አርድየት እግል ለሀለ፣ ዶር ዐቢ እግል ለሀለ እግሉ ወኪልላ ደርሰው ሐበራ። ሙዲር ለሙዲርየት አሰይድ ተስፉ ፍስሐጽዮን ሄኒ ለደርሰው ለከስበው ተእሂል እቡ እንደ ትበገሰው፣ እብ ናይ ኖሶም ጅህድ እብ ፍዕል ለጠውሩ ወዲብ መናበረቶም ተቅይር እግል ለአምጽኦ አትፋቀዳ። መክተብ ፖሊስ ሙዴርየት ግንዳዕ ፈሀም ወደረሰ ወፖሊስ መዓያ እንደ ትወቀላ፣ ጀራይም ዐገብ እግል ልንቀስ ምን ዮም 15 ማርስ አስክ 2 አፕሪል ዲብ ነፋሲት ደንጎሎ ወግንዳዕ ሙሓደራት ነዘማ። ቃይድ መርከዝ ፖሊስ ሙዴርየት ካፕቴን ዐብደልኑር ሸሪፍ ዲብ ሰነት 2023 ለትሰርገለ ወራታት ፖሊስ ለከስስ ተቅሪር ሐቆለ ቀደማ፣ ሸነኮት ጀራይም ወዐገብ አግዳ እት ፈዛዐት ሙሽተርከት ዝያደት ክምሰል ልተንከብ እንደ ሐበራ፣ መዋጥኒን ምስል ፖሊስ ለወዱ መዓወነት እግል ለአተርዶ፣ አንፋር ፖሊስ መዓያ ሄኒ ዲብ ድዋሮም ለልትረአ ደግሽ ሐል እግል ልርከብ ቀዱሙ ለህለው ዶር እግል ልተላሌ አትፋቀዳ። መስኡል ተሕቂቅ ጀራይም አሰይድ ወልደጽዮን ሀብተማርያም ወመስኡል መዳፍዐት ጀራይም አሰይድ ቀላት ፍስሐጽዮን ዲብ አህምየት ቃኑን ወድፋዓት ጀራይም፣ ተውዲሕ ሐቆ ለሀበው ደረሳ ወሸባባት እብ ሰዋልፍ ሙጅተምዖም እግል ሊጊሶ ትፋና። እሊ ክእነ ዲብ እንቱ መክተብ ማሕበር ወጠን ሸባብ ወደረሳ ኤርትርያ ሙዴርየት ግንዳዕ ዲብ መትነዛም ሸባብ ወደረሳ ለረከዘ አትፋዝዖት ዲብ ግንዳዕ ጋሕቴላይ ወነፋሲት ወዳ። ሓይሳም ወሓይሳት መተቅብለትና ዲብ አኽባር ካርጅ እግል ንሕለፍ። ዲብ ዮም 7 አፕሪል ዲብ ግብለት ሱርያ እበ ለገብአ ህጁም እርሃብ ምን ለውሕዶ 20 ነፈር ቀተለው። እበ ሐሽም ዳዕሽ መስኡልየቱ ለረፍዐ ህጁም ዐስሮታት ብዕዳማ ጅሩሓም ክምሰል ህለው ሀይአት አምን ሱርያ አትአመረያ። ለሐደስ እብ ሰበብ መትአታታይ ካርጅ ዲብ ባካት ሱዱፍ ለሀላ መሻክል አምን ወዐስከርየት ክምሰል ልትኬለም ዋድዩ ሀላ። ምን ሰነት 2014 ዲብ ሱርያ እደያ ተአትባይ ለህሌት አሜሪካ መሳልሓ እግል ተአክድ እርሃቢይን ትመውል ክምሰል ጸንሐት ለትትሐመ። እብ ሰበብ እሊ ህዬኒ ዲብ ሱርያ ምን ተአተ ወሐር ዛህረት እርሃብ ክምሰል ዜደት ምን ቅሩብ ለድሉ መተቅብለት ሸርሖ። ዐቦት እቅትሳድ ጅምሁርየት ቻይና ምነ ቀደም እላ ልትዋገም ለዐላ ወላ እግል ልትወቀል ክምሰል ቀድር ትሸርሐ። እቅትሳድ ቻይና እትለ ሰነት እብ 4.6 ምእታይት እግል ልዕቤ ቀደም እላ ወግም ክምሰል ዐላ ተቃሪር ዲብ ለሐብሮ፣ ዲብ ክሰት ረአስማል ወትጃረት ሰጅሎ እበ ለህሌት ዐቦት ወመትቀዳም ዲብ 5.3 ምእታይት እግል ልዕበ ክምሰል ቀድር አፍሀመው። ጅምሁርየት ቻይና ዲብ እብ ፍንቲት ምስል ድወል ግብለት ምውዳቅ ጸሓይ ኤስያ ለትወድዩ ክሰት ረአስማል ወትጃረት ዲብ ለሐልፈ አውርሐት ሰኒ ክምሰል ሄረርያ ተአመራ። ቅያስ መትባዳል ትጃረት ጅምሁርየት ቻይና ዲብ ሰነት 2023 ዐቦት ክምሰል አርአ ተቃሪር ዲብ ለሐብሮ፣ እተ ለሐልፈት ሰነት ዝያድ 41 ትሪልዮን ዩዋን ለልትዋገም መትባዳል ትጃረት ክምሰል ወዴት ለትሸርሕ ቻይና፣ ቅያስ ተስዲር እብ 0.6 ክምሰል ትወቀለ አፍሀመት። እብሊ ሰብዕ ሰነት አሰር ሕድ ለዐበ መትባዳል ትጃረት ለወዴት እንዴ ትበህለት፣ ዲብ ቀደም እግል ትትረተብ ክምሰል ቀድረቱ ለልትአመር። መሻክል ሽብህ ጅምሁርየት ጀዚረት ኮርያ ዲብ ልትኬለም ዲበ መጽእቱ ለሀለ ወቅት፣ ግብለት ኮርያ ዮም 8 አፕሪል ዲብ ወራታት እስትኽባራት ክምሰል ትሸቀለ ሸርሐተ ሳትላይት ፌተተት። ሀደፍላ ዲብ ፍሎሪዳ ምና ለሀላ መርከዝ ሳትላይት አግዳ ወራታት ዐስከርየት ቅብለት ኮርያ እግል ልታብዕ ክምሰልቱ ድፋዓት ግብለት ኮርያ ሸርሐው። አስክ ሰነት 2015 ምን ልውሕድ ናይ እስትኽባራት ሳትላይት እግል ትፌትት በርናምጅ ክምሰልባ ለትሸርሕ ግብለት ኮርያ፣ ዲብ ደንጎባ ሰነት 2023 ናይ ሰልፍ ሳትላይት ክምሰል ነድአት ልትዘከር። ዝያደታ እግል ተአድምን አው ስያደታ እግል ተአድምን ጀርቤታት ሚሳይል ትወደ ለህሌት ቅብለት ኮርያ እብ ጀህታ፣ ዲብ ወርሕ ኖቨምበርማ ዲብ ሰነት 2023 ዲብ እስትኽባራት ለትሸቄ ናይ ሰልፍ ሳትላይት ክምሰል ፌተተት ተቃሪር ለአፍህሞ። ከግድም ሓይሳም ወሓይሳት መተቅብለትና እግል ለሰዓት ለልዳላ ናይ ቀበት ዐድ ወኻርጅ አኽባር ዲብላ ትማም ሌና። መታብዓትኩም ዲብ ሐምድ አርእስ አኽባር እንደ ቀረእኮ እግል ሳራሕ ምንኩም። እድንያይት አምዕል ዓፍየት ዘከረት። አንፋር መጅልስ አቅሊም ምግብ ምስል ሸዐብ ሀድገው። ቅያደት ምውዳቅ ጸሓይ ምህናት ፈን ወርያደት ለአድረሰቶም አንፋር አድሐረት። ዲብ ሱርያ እበ ለገብአ ህጁም እርሃብ ምን ልውሕዶ 20 ነፈር ቀተለው። ዐቦት እቅትሳድ ጅምሁርየት ቻይና እግል ትትወቀል ክምሰል ቀድር ልትሸረሕ ህላ። ግብለት ኮርያ ዮም 8 አፕሪል ዲብ ወራታት እስትኽባራት ክምሰል ትሸቄ ለሸርሐተ ሳትላይት ፌተተት። ደሓን መዩ።